မႂ်ႇသုင်ၶႃႈ ဝၼ်းမႃး တၵ်ႉမႃး ဢိူင်ႇႁူမ်ႈၶၢႆး ၸႄႈဝဵင်းမိူင်းပိူင် ႁူမ်ၸူမ်းႁပ်ႉတွၼ်ႈယူႇၶႃႈ။ ႁမ်ႈလႄႈႁမ်ႈမူတ်းယဝ်ႉၶႃႈၼႆႉ။ မႃးၵႂႃႇ ၶဝ်ႈတူၺ်းၼႂ်းဝၢၼ်ႈၸွမ်းၵၼ်ၶႃႈ။ ၼႆႉပဵၼ်ဝၢၼ်ႈႁမ်ႈၶႃႈၼႃႇ။ ႁမ်ႈလႆႈမွၵ်ႈပီသွင်ပီၶႃႈ။ လင်ႁိူၼ်းၵူၼ်းၼႆႉ တေမီးမွၵ်ႈ 20 ပၢႆ 30 ၸွမ်းၸွမ်းၼႃႇၶႃႈ။ ႁမ်ႈလႆႈပီသွင်ပီယဝ်ႉၶႃႈ။ သင်ဝႃႈဢမ်ႇႁမ်ႈၼႆလႄႈ ၽူဝ်ၵူၼ်းၵေႃႈ တေလႅပ်ႈၼမ်ၶႃႈၼႃႇ။ ၼႆလႄႈၵေႃႈ ႁမ်ႈပႆၶႃႈ။ ၼႆႉၵေႃႈ ပွတ်းသိုပ်ႇပုၼ်ႉၶႃႈ။ ႁမ်ႈမူတ်းယဝ်ႉၶႃႈ ႁမ်ႈမူတ်းယဝ်ႉ။ ၵွႆပၢႆၵွႆႁၢင်ႈၸဝ်ႈႁေႃ တေပၼ်သုတ်းၵမ်းၼႆႉ။